เทียนงั้นเหรอดีนี่เดียวนิดดีกูดีนี่เดียวนิดดีกูพี่เดี๋ยวจะจ่อที่มาดูมือได้เนี่ยดูยิบบุโซปัตตาจีนพี่บาร์เดียวอยู่ยาเดียวนิดดีกูพี่เดี๋ยวเดียวนิดดีกูพี่เดี๋ยวจะจ่อဒီမှာလုံငန်းမှာသူအမွေးတန်လေးတွေထွန်ပြီးမှသူရပ်ပူစောပတ်သက်ခြင်းလည်းဖြစ်ပါတယ်ဒီမှာအများရွယ်အလုံယုံအားလူတွေလုံယုံလူတွေအတွက်အများရွယ်ရောက်စီတိုင်းရှိတယ်ဟုတ်လားဒီ unit ဒီကူဖြစ်ပါတယ်လို့ဒီရိုးရသူရပ်ပူစောခြင်းပဲဖြစ်ပါတယ်အားလုံးကိုကျေးဇူးတင်ပါတယ်